མ་ཚང་མའི་ཟེར་ཁག་ཆེ་ཤོས། དེ་ནི་གཉིས་པ་ཡིན། ངེ་ཅག་ཡུལ་ལི་ནང་ངས་དུས་རྒྱུན་དུ་ཟེར་རེད། ད་ཡུལ་ག་ཟུག་ཞིག་ག་འདུག་མཁན་ཡིན་ན་ཡང་ཨ་ལ། ཡུལ་ཆེན་མོ་ཡིན་འགྲོ་ཡུལ་ཆུང་ཡིན་འགྲོ། ད་དག་ས་ཡི་ག་ཆུ་ཤོད་ཡུལ་ལ་ཡིན་ནོག། ད་ཡུལ་ལི་ནང་ང་འདུག་སྟེ་གཙོ་བོ་པོ་ད་ང་ཏང་ཡུལ་ལི་ནང་ཁོ་བ་འདུག་ནས་ཕ་ལ་མི་ཚང་མའི་རེ་བ་ཡོད་ཀྱག། ངེ་ཅག་ཚང་མའི་ཡུལ་ལ་བདེ་སྐྱིད། ཡུལ་ལ་ཆུ་ལོག་མི་ཡོང་། ཡུལ་ལ་མ་ནི་སྐྱིད་པོ་ཡོང་ཞིག། ཨ་ལ་ཁང་པ་ལ་སྐྱིད་པོ་ཡོང་ཞིག། ནང་ཚང་ལ་སྐྱིད་པོ་ཡོང་ཞིག། དེ་ནས་མ་ན་ཅིག་གི་ཡུལ་ལི་ནང་ང་ཆར་ཆུ་རྒྱལ་ལ་བབས་ཤིག་ཟེར་ཏེ་ཚང་མའི་རེ་བ་ཡོད་ཀྱག། ད་ཡུལ་ལི་ནང་ཁོ་བ་བདེ་སྐྱིད་ཡོང་མི་ཡོང་ཟེར་མཁན་པོ་གཙོ་བོ་ག་རུ་རག་ལས་ཏེ་ནོག་ཞུ་ན། ཤེས་སོ་ཨ་ལེ། གཙོ་བོ་པོ་ཡུལ་ལ་བདེ་སྐྱིད་ཡོང་མི་ཡོང་ཟེར་མཁན་པོ་ཡུལ་ལ་སྐྱིད་པོ་ཡོང་མི་ཡོང་ཡུལ་ལ་རྒྱལ་ལ་ཆ་མི་ཆ་སྟོན་ཐོག་རྒྱལ་ལ་འབྱོར་མི་འབྱོར་ཟེར་མཁན་པོ་ཅིག་ཅིག་ཡར་རྒྱས་ཆ་མི་ཆ་ཟེར་མཁན་པོ་ཚང་མ་གཙོ་བོ་ག་རུ་རག་ལས་ཏེ་ནོག་ཟེར་ན་ང་ཏང་པེ་ནེ་ཁ་རག་ལས་ཡིན་ནོག་ཨ་ཟེར་ན་མེན་ནོག་ཨ་ལ། ཚང་མ་གཙོ་བོ་པོ་ག་རུ་རག་ལས་ཏེ་ནོག་ཟེར་ན་ཡུལ་ལི་ནང་ཁོ་བ་འདུག་མཁན་ནི་ཡུལ་མི་ཀུན་ནི་མཐུན་འབྲེལ་ལ་རག་ལས་ཏེ་ཡིན་ནོག། ཤེས་སོ་ཨ་ལེ། ཡུལ་མི་ཀུན་ནི་མཐུན་འབྲེལ་ཚང་མའི་ས་ཁག་ཆེ་ཤོས་གོ་ནོག། མ་ཁག་ཆེན་མོ་ཡིན་ནོག། ཡུལ་ལི་བདེ་སྐྱིད་དི་རྩ་བ་པོ་ཡུལ་ལ་བདེ་བ་དང་སྐྱིད་པའི་རྩ་བ་པོ་ག་རུ་ཐུག་སེ་ཟེར་ན་ཡུལ་མི་ནི་མཐུན་འབྲེལ་ལ་ཐུག་སེ་ཡིན་ནོག། ཡུལ་མི་ནི་འབྲེལ་བ་ག་ཟུག་ཞིག་ལ་འདུག་ག། ཨ་ལ་དག་ས་ང་ཏང་ཨི་ཡུལ་ལི་ཆུ་ཤོད་ཡུལ་ཙོགས་ཤིག་ལ་ཡིན་ན་ཡ་ལེ། ད་དག་ས་ང་ཏང་ཨི་ཀ་ནང་པ་སངས་རྒྱས་པ་མང་པོ་ཅིག་བཞུགས་སེ་ཡོད་ཀྱག། ནང་པ་སངས་རྒྱས་པའི་ནང་ནས་ང་ཏང་ཆོས་ལུགས་ཆོས་བརྒྱུད་རང་རང་སོ་སོ་ལ་བརྟེན་མཁན་སྦྱིན་བདག། ང་ཏང་འབྲུག་པ་བཀའ་བརྒྱུད་པའི་སྦྱིན་བདག་མང་པོ་བཞུགས་སེ་ཡོད་ཀྱག། རི་བོ་དགའ་ལྡན་པའི་སྦྱིན་བདག་མང་པོ་བཞུགས་སེ་ཡོད་ཀྱག། ས་སྐྱ་པའི་སྦྱིན་བདག་མང་པོ་བཞུགས་སེ་ཡོད་ཀྱག། དེ་ཚང་མ་རང་རང་སོ་སོ་གི་ལས་དང་སྨོན་ལམ་ག་རུ་ཡོད། རང་རང་སོ་སོ་ཡི་དོན་བརྒྱུད་དཔལ་ལྡན་འབྲུག་པའི་སྦྱིན་བདག་ཞིག་གི་སྐྱེ་བ་བླངས་སེ་ཡོད་འགྲོ། ཡ་ལེ་རི་བོ་དགའ་ལྡན་པའི་སྦྱིན་བདག་ཞིག་གི་སྐྱེ་བ་བླངས་སེ་ཡོད་དོ། དེ་བོ་རང་རང་སོ་སོ་ག་ཟུག་ཞིག་གི་སྐྱེ་བ་བླངས་སེ་ཡོད་ན་ཡོད་དེ་ནོག། དེ་བོ་རང་རང་སོ་སོ་དེ་ཡིན་ནོག། དེ་ཟུག་ཞིག་མ་གཏོགས་པའི་དུས་རྒྱུན་དུ་ང་ཏང་ཚང་མ་དེ་ནས་གཅིག་གིས་ང་ཡི་ལ་བརྟེན་མཁན་ཡིན་ང་འོ་ལ་བརྟེན་མཁན་ཡིན་ཟེར་ཏེ་མན་པ་ཚང་མ་གཅིག་སྒྲིལ་གཅིག་མཐུན་ནི་ཐོག་ཚང་མ་ང་ཏང་ཨ་ཇོ་ནོ་བོ་ཙོགས་མ་ཚད་པའི་ང་ཏང་ཕི་པ་ཞིག་ཡིན་ན་ཡང་ཡི་ནང་གོ་ཆུ་ཤོད་དེ་ཡུལ་ལི་ནང་གོ་ཉེ་ཆ་ཡི་ཀ་ཕི་པ་མང་པོ་བཞུགས་སེ་ཡོད་ཀྱག་ཨ་ལ། ང་ཏང་ཡི་དེ་ནས་ཁ་ཆེ་མང་པོ་བཞུགས་སེ་ཡོད་ཀྱག། བལ་ཏི་མང་པོ་བཞུགས་སེ་ཡོད་ཀྱག་ཨ་ལ། ང་ཏང་མུ་སུ་མན་དེ་ནས་མཛའ་བོ་མ་མང་པོ་མཛའ་བོ་མཛའ་མོ་མ་མང་པོ་བཞུགས་སེ་ཡོད་ཀྱག། ཁོང་ཀུན་ནི་ཚང་མ་ལ་ཡིན།